ပၢ်လိၣ်အဲၣ်ဒိးယုၢ်ထွံၣ်ဘၣ်ခရၢၣ်ဘၣ် မိၢ်ပၢ်ကမျၢၢ်ထီၣ်လီၤသ့ၣ်ဧၢ, နံၤလၢအဂ့ၤလီၤ။ ယထိစၢၤဘၣ်နသုလၢ သုးခီစၢ် ဃိဒီးမၤ စတြံအထၢၣ်မုၣ် အဖၢခိၣ် အဝ့သံ အလုၢ်စချဲ စလဖး စထံၣ်လၢဒီးလၢယၤနီၣ်လီၤ။ ကနံၤအံၤ ယအဲၣ်ဒိးယကရၤလီၤထီၣ်အံၤဘၣ်နသ့ၣ်နီၣ်ဘိ လၢပခၢၣ်ပယၢ်ထံခၢၣ်အကျါလၢန့ၣ် ပထံဖိကီၢ်ဖိသ့ၣ် အသးဆၢလီၤအဝ့ၢ်ကမ့ၢ်နီၣ် ပခၢၣ်ပယၢ်အဂၤအဖၢဒဲး သုးခီစၢ်ကမၤ စတြံအထၢၣ်မုၣ်အဖၢခိၣ် စူဆါ စပိထၢၣ် ဖီၣ်စူဝဲသ့ၣ် အဝ့သံအီကံၢ်သးအီကံၢ်သးအီပသ့ၣ်လဲၣ်နီၣ်လီၤ။ ဆၢထီဘိယီၤ ဖျိစူဆါအဖုဂီၢ် KNU ယီၤနီၣ်မှဲ လၢ ပခၢၣ်ပယၢ် ထံခၢၣ်ဂၤအဂၤအဖၢအနိၣ်ဖၢလၢန့ၣ် အရ့ပာ်အဖုကပူၤဒဲးနီၣ်လီၤ။ လၢယံလမီၢ်သးအိၣ် KNU ပပၢ်လၢစနိခိၣ်နၢ်အပၢ်လၢန့ၣ် ခိၣ်နၢ်လဖးသ့ၣ် သုးခီစၢ်နီၣ် ဘၣ်ဆဲးလၢ စတြံအထၢၣ်မုၣ်ဒဲး လီဝဲဝဲဝ့ၢ်အဖၢခိၣ် စ့ရၣ်အန့ၣ်ဝ့ၢ်နီၣ် စ့ရၣ်အန့ၣ်ခွါဝ့ၢ်နီၣ် အဝ့ၢ်နီၣ်လီၤ။ လၢစနိအကၠီ ကနံၤအံၤ ဘၣ်ဆဲးလၢစအဂၤယီၤဒဲး KNU အစအီကံၢ်သးအီကံၢ်သးအီပသ့ၣ်လဲၣ် အဝ့သံကလ့လၢစမ့ၢ်ယၤ အမ့ၢ်ယၤ အစထံၣ်လၢဒီးလီၤအီပသ့ၣ်လဲၣ် ထီၣ်နီၣ် မုၢ်ဆါလၢနံၤအံၤလၢန့ၣ် KNU အဝ့သံ အယုၢ်ကဒါထဲးအီပသ့ၣ်လဲၣ်နီၣ် နရံၣ်ကသံၣ်အဘၣ်အဂၤလၢန့ၣ် မိၢ်ပၢ်ကမျၢၢ်ကသံၣ်အဘၣ်အဂၤ ယအဲၣ်ဒိးဖဲသိဘၣ် KNU လီချဲစံစၢ်န့ၣ်ဝ့ၢ်န့ၣ် လၢမူထၢၣ်ကမံးထံးပူၤကဂၤ ပဒိၣ်စီၤတီန့ၣ်နီၣ်လီၤ။ အစီအကျဲန့ၣ် မၤစၢၤဧၢ, ဘၣ်ဆဲးလၢ စထံၣ်လၢဒီးလီၤဖဲယီၤ နဂဲၤထၢၣ်ဃိလဲၤဘၣ်အဂၤ ပစဲးခၢၣ်စံးတၢ်ဘၣ်နၤနီၣ်လီၤ။ အဆိထီၣ်ယမူအစၢ်နၤ စချဲနီၣ်ဘိန့ၣ် စချဲဖျီ question နီၣ်ဘိ နသ့ၣ်လၢန့ၣ် သုးခီစၢ် ဃိဒီးမၤ စတြံအထၢၣ်မုၣ်အဖၢခိၣ် နသ့ၣ်အီကံၢ်သးအီကံၢ်သးအီပသ့ၣ်လဲၣ်နီၣ် လီသ့ၣ်အံၤဘၣ်ပပျီလၢလဲၣ်နီၣ်ဝဲ မွဲစကဒုယီၤနီၣ် အမ့ၢ်ပဆီမထါနီၣ် ခီလၢအဝ့သးသ့ၣ် အမ့ၢ်ထါစၢ် စီမၤဆီနီၣ် စနပနီၣ်နီၣ်မး ပှၤဝဲပထိစၢ်နကၠၢ်အံၤ ပထိစၢ်နကၠၢ်အံၤနီၣ် ပလီဝဲသး အဝ့သးသ့ၣ်မၤနီၣ် မွဲဒၣ်လၢမၤဝဲဒၣ်လၢ စမၤဆီမၤနီၣ် အဖၢသးအကၠီနီၣ် ပဝ့သးသ့ၣ်ဒီး ပထိစၢ်န့ၣ် နပျဲၢ်အံၤ ပနီၣ်ကၠီနီၣ် အဝ့သးသ့ၣ် မွဲပၠးလၢအလၢဖိဘၣ် ဖၢသးအကၠီ ပထိစၢ်လၢသ့ၣ်ဘၣ်အကၠီနီၣ် စမၤကမံလၢ်လၢ်လၢ အဝ့သးသ့ၣ်မၤဝံၤနီၣ် ကဲလၢဝံၤနကၠၢ်အံၤဝဲနီၣ် ပလၢထိစၢ်မၤကၠီနီၣ် ပစးတၢ်လီဝဲဒၣ်လၢ 2020 လၢ ခီလၢအဝ့သးသ့ၣ် စးမၤလၢ မၤန့ၢ်ဆီ စီမၤလၢပၠးအစုပူၤနီၣ် ကဲနီၣ်မွဲနီၣ် စပနီၣ်ကၠီနီၣ် စမၤကဒီးယီၤနီၣ် ပှၤဝဲဒၣ်ပထိစၢ်လၢသ့ၣ်ဘၣ်အကၠီနီၣ် ပထၢၣ်ကဒါဝဲဒၣ်လၢ အဝ့သးသ့ၣ် ကိးမံၤဒဲးနီၣ် မ့ၢ်မ့ၢ်လီဖျီနီၣ် ခဲ question ကမ့ၢ်နီၣ်ဘိ KNU အသိး ဘိယီၤမၤဝဲ စတြံအထၢၣ်မုၣ်အဖၢခိၣ်လၢန့ၣ် နၢဝဲလၢစရၢဘၣ်ဂၤ နၢဝဲလၢတနိဘၣ်ဂၤလၢန့ၣ် ထီၣ်ကနီၣ် နစဒၣ်သ့ၣ်လၢန့ၣ် အဝ့ၢ်ပျၢ်ပျၢ်လၢ်လၢ်ယၤနီၣ် နဆီမီၣ်စူၤဂၤလၢန့ၣ် စကဒုနီၣ် မ့ၢ်ဘၣ်ပလီနီၣ် ပယိၤစလိမ့ၢ်သးပဒၣ်ကျါ ကိးမံၤဒဲးလီၤန့ၣ် မ့ၢ်ဘၣ်လဲၣ်နီၣ် စလၢပကိးလၢစရံအထၢၣ်နီၣ် ကဘၣ်မွဲလၢပၠးလၢ ကဂၤလၢ်လၢ်ကအီၣ်ဝဲဒၣ်လၢ နသးယၤမွဲဂ့ၤ နၤမွဲဂ့ၤ မ့ၢ်ပကဘၣ်မွဲလၢ ပနသးပသးဒၣ်ဝံၤလီၤမနီၣ် ဘိနီၣ် ကဲမနီၣ်အံၤ အလီမၤဝဲသးလၢ ဒီးကိးဝဲဒၣ်လၢလၢ်အံၤ တရားမျှတမှုနီၣ် စကဒၣ်နီၣ် ပလီကွၢ်ဘၣ်နမ့ၢ်လၢ ဘၣ်လၢ ပၠးကလဲၤလဲၤ စရံအထၢၣ်နီၣ် ပၠးကိးဂၤဒဲးကလဲၤဝဲဒၣ်လၢ နသးအသးဒၣ်ဝံၤဂီၤ ဂီၤနီၣ် ဒီးပၣ်တံၣ်ကဖုဒီးကဖုနီၣ် ကဘၣ်လဲၤနုာ်လၢ ကဘၣ်ပြၢအပြၢလၢသးမၤ ပနီၣ်နီၣ် နစနၣ်အီၤလၢမးလိာ် ပနီၣ်ကၠီပကလီဝဲသးလၢ မွဲသးစမၤဆီမၤနီၣ် အဖၢသးသ့ၣ်လၢဖးလၢအမၤဝဲဒၣ် တန့ၣ်န့ၣ်နီၣ် ဘိကဲနၤဘျီနီၣ် ပာ်ဝဲဒၣ်နီၣ် ပဒၣ်ဘၣ်ဝံၤလၢ လွတ်လပ်တရားမျှတမှု free and fair နီၣ် အီၤနီၣ်ကၠၢ်ဝံၤ မိၢ်လီၤဘၣ်နီၣ်လီၤ. မွဲယိၤမၤစၢ်ယိၤ လၢခဲ question ကဒုနီၣ်ဘိ သုးခီစၢ်မၤ စတြံအထၢၣ်မုၣ်ယီၤ KNU အသိး မလၢ်အကၠီအဖျီဒဲး နရံၣ်ကမၤဆၢထါလဲၣ် နံၣ်ကမၤဆၢထါ စထံၣ်လၢဒီးလၢအီၤမလၢ်နီၣ် လီသ့ၣ်အံၤဘၣ်နီၣ်စဲန့ၣ် အဝဲသးနီၣ် အခိၣ်ဒီး ပ အထူးနဝဲဒၣ်လၢ ထုတ်ပြန်ချက်ခေါင်းလၢ လါ ဩဂုတ်လ 26 သးနီၣ် ပထုတ်လၢခေါင်းဝဲ ပထုတ်လၢအဖၢနီၣ် ပလီဝဲသးလၢ ပမၤထၢၣ်ဒါဝဲအဝဲသးနီၣ်လၢ ပကလီဝဲသးလၢ ပကိးလၢ လၢမွဲဘၣ်လၢစမၤဆီမၤနီၣ် အဖၢသးအံၤ ပမၤပနီၣ်မၤအံၤ အနံၤလၢမနီၣ်နီၣ် ပမၤသ့အံၤ ပနီၣ်ကၠီနီၣ် ပကဖဲသိမၤသိ ဘိဘိထံထံလၢ ထံဖိကီၢ်ဖိသ့ၣ်တဖၣ် လၢနဂ့ၢ်နီၣ် မၤလၢပကမၤ ဘိသိ ပကဘၣ်မၤအပုံစံပသးလၢနီၣ် ပလီဝဲနီၣ် ပနီၣ်ကၠီနီၣ် လၢအသေးစိတ်နီၣ် ပကဘၣ်လီဝဲလၢထံဖိကီၢ်ဖိမ့ၢ်ဧါနီၣ် လီၤစ့ၢ်ကီးနီၣ် ပလီသ့ဒ် နဂ့ၢ်နီၣ် စအကါဒိၣ်ကမံၤ အရံဒိၣ်ကမံၤနီၤ ပကဖံးသိၣ်မၤသိၣ်လၢထံဖိကီၢ်ဖိသ့ၣ်တဖၣ် ဘိဘိထံးထံး စအရံအထၢၣ်ကဒုးယီၤနီၤ ဒိၣ်နၢ်ထၢ်သးလၢ 2008 နီၤ ပကိးဝံသးလၢ ဖျီကီၢ်နီၤ ပကိးလၢ ကၢထၢၣ် အခၣ်ဒံသနူၣ်အဖၢၣ်ကိနီၤမ့ၢ်နီၤ အဝဲနီၤ မွဲဝဲဒၣ်လၢ 2008 န့ၣ်အဆၢလီၤ. သနာ်ပလၢထီၣ်ဆၢဘၣ်အကၠီနီၤ ပာ်ဝဲဒၣ်ပကမၤတၢ်ဝံၤလၢပ ကနၣ် အခၣ်ဒံသနူၣ်ကဒုနီၤ လၢအသၣ်ကဒုနီၤ ကကဲထၢၣ်ကနီၤ ဘူးယီၤပဖံးသိၣ်မၤသိၣ် ပ လၢစနၢ်စၢပနၢ်သ့ၣ်တဖၣ်သ့ၣ် အဝဲသးဖံးသိၣ်မၤသိၣ်သးအီၤကတၢၢ်လီၤမ့ၢ် ဘူးယီၤပစးထီၣ်မၤဝဲဒၣ်နီၤ ကဲလၢလၢဘိလၢ န့ၣ်ကန့ၣ်ယီၤ လၢချၢ လီၤဒံးဘၣ်နီၤ စကဲလၢကမံၤနီၤ ကအီၣ်ထၢၣ်ဝဲဒၣ် ဃိဒီး အတည်ပြုပြဌာန်းဂီၤနီၤ ဒီးကကဲထၢၣ်ဝဲဒၣ်လၢ စရံအသၣ်နီၤ ကကဲထၢၣ်ဝဲဒၣ်ကဒုလၢပာ်ဝဲဒၣ်လၢပစ ထံလၢဒီးလၢပစတၢ်ဝဲထၢ်သးအဖၢနီၤ ကကဲထၢၣ်ဝဲဒၣ်ပနီၣ်လီၤ. လၢပလၢထီၣ်ဆၢမး သုးခီၣ်စၢ်သ့ၣ်အစမါနီၤ ပာ်ဝဲဒၣ်ဒီးပပြင်ဆင်ထား ပအီၣ်တၢ်ဝဲထၢ်လၢပကမၤပယီၤနီၤ မ့ၢ်ဝဲဒၣ်စမါ မ့ၢ်ဝဲဒၣ်စမါလၢပကမၤနီၤလီၤ. မုၢ်ဆၣ်လၢနံၤအစရံအထၢၣ်မုၢ်ယီၤ ခၢၣ်ပယၣ်ထံခၢၣ် ဘၣ်ကဲဝဲစၢအဂဲၢ်အဖၢၣ်အဖၢၣ်ကိလိာ်န့ၣ် မၤစၢၤထံဝဲ မၤပျၢၤထံအံၤဝဲဂၤနီၤ နစီၤစူၤဂၤလၢန့ၣ် မ့ၢ် အဝဲသ့ၣ်မၤစၢၤ မၤဝဲသးအစၢအယီၤကဒုနီၤ ဘၣ်ဝဲပနၢ်ဝဲသးလၢကဲထၢၣ်လၢသ့ၣ်ဘၣ်နီၤနီၤ ဘၣ်လၢနီၤ ထံဖိကီၢ်ဖိသ့ၣ်ထီၣ်ဆၢမးကၠီနီၤ မ့ၢ်နမၤနီၤ ကဲလၢသ့ၣ်နၢ်ကၢ်လၢ သနာ်ကၠီနီၤ အဝဲသ့ၣ်ကဘၣ်သ့ၣ်ယၤလၢ စခီလူပမၤန့ၢ်ဝဲဒၣ်စပျီဖဲလၢကလီၤဘှါအီၤနီၤနီၤ စကဲထၢၣ်ပယီၤနီၤ ကန့ၣ်ယီၤ ကန့ၣ်ကန့ၣ် ကဃ့လၢန့ၣ်ဃိစံလီၤ ကဲထၢၣ်နသ့ၣ်နၢ်ကၢ် နစးသ့ၣ်ထီဘိယီၤနီၤ သ့ၣ်ယၤလၢနၢ်ကၢ်လၢ လၢခီနီၤ ပကဒၣ်ဘၣ် အီၤန့ၣ်ပဆါလၢ အဂၤန့ၣ် ပလၢစန့ၣ် အီၤထဲပဖျိကဒၣ်လီၤ. လၢခီနီၤ ပဆါဝူၤဂၤသ့ၣ်တဖၣ် ဆူဝူၤဂၤသ့ၣ်ဂၤ ဖိလၢခဲကဒၣ်အီၤ ကဒၣ်အီၤ ကဒၣ်အီၤ လၢခီထဲနီၤ 2020 လၢနီၤ ဒီးပယီၤသ့ၣ်တဖၣ်နီၤ အီၤန့ၣ်လၢ အဝဲသ့ၣ်ဘၣ်ဖီၣ်လီၤဆူပှၤနီၤ ဘၣ်ပလၢစန့ၣ်နီၤ ယူၤစရၣ်ယီၤလီၤ. ဘူးယီၤနီၤ ပဆါထၢၣ်ဒၣ် အဝဲသ့ၣ်မၤစ့ၢ်နီၤ ထံကထၢၣ်ပယီၤနီၤ နမၤန့ၣ် မ့ၢ်ကကဲလၢပသနာ် ဆီမီၤစိနၢ်ထူၣ်ဝဲ အမ့ၢ်စကဒုယီၤနီၤ အမၤဆီၣ်ဝဲသးလၢ ကဘၣ်ကဲလၢမဃ့ နမၤပသလၢပသလၢ အဝဲကမၤဝဲဒၣ်အကဲလၢနီၤ စလၢကဖိတွံၢ်လၢအခဲလၢ စကစကဲသ့ၣ် စရှၣ်စနၣ်သ့ၣ် စဂၤဂူၤဂၤဂီၤသ့ၣ် စဒိးစယါသ့ၣ် ကဖိလၢဒိၣ်န့ၢ်အလၢနီၤ မ့ၢ်ပဘျီဒၣ် အမ့ၢ် စလၢကကဲလၢစဂံနီၤ ကဲလၢနကဲ ကကဲလၢဝဲလၢစအၢသ့ၣ်တဖၣ်နီၤ နဒိၣ်န့ၢ်ပထံခၢၣ်အဖၢယီၤနီၤ မ့ၢ်လီၤဝဲနီၤလီၤ ကဲလၢသ့ၣ်နကဲလၢမ့ၢ်နီၤ KNU လိၤန့ၣ် KNU အပန်းဆက်လက်ဝံဖၣ် အံၤမွဲသုးခီၣ်စဲၣ်ကဲမၤစရံအထၢၣ်မုၢ်အခါလိၤန့ၣ် အံၤနံၣ်ကဆံးစၢ်မၤထဲပသံလဲၣ်နီၤ လီၤတံၢ်အံၤဘၣ်နၢ်ထူၣ်ဘီ အဝဲသ့ၣ်နီၤ အမ့ၢ်အဂၤမၤဝဲသး စရံအထၢၣ်လၢပလၢဝံနီၤ ကဲလၢသ့ၣ်နကဲလဲၣ်ဘီ အကဒုလီၤ အမ့ၢ်မၤဝဲလၢဝံဖၣ်နီၤ ဝံဖၣ်နီၤ ကကဲလၢစကစကဲကမ့ၢ်လၢပကလၢပကဘၣ် ဆီမီၤန့ၣ် အမ့ၢ် နနီၤ အဝဲသ့ၣ်နီၤ ကမၤဝဲဒၣ်တဆၣ်လီၤ ကမၤဝဲဒၣ်တဆၣ်လၢဝံဖၣ်နီၤ နနီၤ ကဲလၢကမ့ၢ်လၢ အဝဲဒၣ်ကမ့ၢ်လၢပဆါလၢစနၢ်စၢ ပဖျိဆူဝဲ အဖီၣ်ဆူဝဲလၢအဂုၤအဂၤသ့ၣ်တဖၣ်လီၤဝဲဒၣ်လၢအဝဲသ့ၣ်ကဖံးသိၣ်မၤသိၣ်လၢသုးခီၣ်စဲၣ်ကၠီနီၤ ဘၣ်လၢဘၣ်နီၤ ကဲလၢသ့ၣ်ဝဲဒၣ်လၢဝံဖၣ်နီၤကဆံး မ့ၢ်လၢပလၢဝံလၢပဖီၣ်ထီၣ်ဝဲလၢ ဒိတဝၢ်သ့ၣ်နီၤ ဂၤန့ၣ်လၢန့ၣ်သ့ၣ်နကဲဘီနီၤ KNU ပပလၢစနၢ်အပၢ်လိၤန့ၣ် ခိၣ်နၢ်သ့ၣ်တဖၣ် အဝဲသ့ၣ်လီၤလၢချဲလၢစရံအထၢၣ်မုၢ်ကဂၤဂီၤအဂၤအဖၢကိလိၤန့ၣ် သုးခီၣ်စဲၣ် ဝဲထၢၣ်စံရၣ်ထီၣ်ဝဲအဖၢကိလိၤန့ၣ် KNU ကမၤစၢၤလဲၣ်ပသံလဲၣ် နသံၣ်ဃိဒီးမၤတၢ်စထံၣ်လၢဒီလၢအီၤပသံလဲၣ်နီၤ လီၤတံၢ်အံၤဘၣ်နၢ်စ့ဘီ ပာ်ဝဲဒၣ်နီၤ မ့ၢ်ဘၣ်လီၤပျီပျီနီၤ ပလီၤ စၢ်ဂူၤဂၤအီၤနီၤမ့ၢ်အံၤဘၣ် ပကလီၤစိၤဘၣ် စခွဲကဒုကလီၤ နကမၤစစရံလၢနီၤ ပတရားစွဲပဆါနီၤနီၤ ကဲဝဲ နလိၣ်ဘၣ်လၢ နကဘၣ်မၤစစရံနီၤ ပဆါကဂၤနီၤ ကဘၣ်အီၣ်လီၤနလၢဝံဝီ အဝဲသ့ၣ်န့ၣ် ပာ်ဝဲဒၣ်ပအီၣ်လၢပလၢဝံဒီး ဂၤမၤဝဲဒၣ်လၢကစရံပာ်လၢ မၤဝဲဒၣ်စခွဲမနီၤနီၤ တလၢပှၤနီၤ မၤဝဲဒၣ်ကသ့ၣ်ဧါ ပဆါလံနၤအံၤ မၤလၢသ့ၣ်ဘၣ်အကၠီနီၤ စကဲလၢနမ့ၢ်အံၤဘီ မွဲသးစလၢလၢပကဘၣ်လံဘီ မနီၤကဲလၢသ့ၣ်နကဲနီၤ မ့ၢ်လီၤသးနီၤနီၤ ဘူးယီၤလိၤန့ၣ် ဝဲထၢၣ်စံရၣ်အဖၢကိ KNU န့ၣ် စကစ အကျါလၢန့ၣ် နရံၣ်အဖံးတံၢ်ဖံးသိအီၤပသံလဲၣ် ကဲပသံလဲၣ်နီၤ နလီၤတံၢ်အံၤဘၣ်ကန့ၢ်ဧါ အရှါမးနီၤ လၢချၢဘၣ်ဒ်လၢအဝဲသ့ၣ်မၤစၢၤနီၤ စကဲလၢလီၤဘီ ပာ်ဝဲဒၣ်ပလ့နုာ်လၢလၢကဲဃုာ်ဒီးပကသၢလၢဝဲဒၣ်ထံခၢၣ်ကဘၣ်ယီၤလၢစမုၢ်ဆူၣ်ယီၤနီၤ ပကျ့စၢၢ်ဝဲဒၣ်ဒီးပကျဲဒၢးဝဲဒၣ်လၢအဝဲသ့ၣ်နီၤ လၢအဖီခိၣ်န့ၣ်လဘျၢန့ၣ် နနီၤထီၣ်လၢ 2020 လၢအဝဲသ့ၣ်မၤဝဲဒၣ်လၢ မၤန့ၢ်ဆီၣ်ဝဲဒၣ်စစီစမါလၢ လၢကျၢလၢဘၣ်သ့ၣ် အဖၢသးယီၤနီၤ ပာ်ပထိၣ်စၢ်လၢန့ၢ်ဘၣ်အကၠီနီၤ လၢခီအိၣ်နီၤ စကဲလၢပယီၤနီၤ ပာ်ဝဲဒၣ်ပနုာ်လၢထဲလၢစဒိးစယါ ဂီၤနီၤ လမံလၢ်လၢ်လၢအဝဲသ့ၣ်မၤဝဲနီၤ ကဲလၢစမါလၢပထိၣ်စၢ်လၢသ့ၣ်ဘၣ်အကၠီနီၤ ဘူးနီၣ်အခါအိၣ်နီၤ ပကလီဝဲဒၣ်လၢ ဆက်ဆံရေး relations အပဒိၣ်နီၤအီၤလၢအံၤဘီ မ့ၢ်ပလီၤထံထံ မ့ၢ်လီၤဆိထံထံလၢ လၢစနစလၢကမျၢၢ်သ့ၣ်လၢကျါနီၤ အဝဲသ့ၣ်မၤသံမၤဝါဒၣ် မၤဂီၤဂီၤသ့ၣ်စၢ်အါအါလံ ပကိးလၢပဆါ ဘၣ်ကးဘၣ်ဂဲၤသ့ၣ်တဖၣ်လၢပကိးလၢ IDP ပြည်တွင်း အီၤလၢထံလၢခၢၣ် ဘၣ်ဆၣ်ဝဲသ့ၣ်တဖၣ်နီၤ အဂၤအကြောင်းအခန့်ထဲနီၤ မ့ၢ်ဝဲဒၣ်လၢအဝဲသ့ၣ်မၤဂီၤစၢ်အကြောင်းနီၤ ပာ်ဝဲဒၣ်နီၤ ပကဘၣ်ဆဲးနၢချဲဒၢးလိာ်သးနီၤ ကဲလၢသ့ၣ်နကလဲၣ် လၢပနီၢ်ကၠီနီၤ လၢချၢဒံးဘၣ်လၢအဝဲသ့ၣ်သ့ၣ် ကြေညာလၢလီၤဝဲဒၣ်လၢ ပမွဲသ့ၣ်ပဆါလၢအလၢဖိဘၣ်ဖၢသးအကြောင်းနီၤ ပကဲလၢပဆါလၢအီၤလၢအနၢ်လၢလၢဝါဖၢလီၤ ပကဲလၢပဆါလၢ အမၤဆီၣ်မၤနၢၤစၢၤ ပနီၢ်ကၠီနီၤ မ့ၢ်စလၢစလၢမဲလၢပကနၢမဲအံၤဘၣ် စလၢချၢဒံးဘၣ်နီၤ အဝဲသ့ၣ်သ့ၣ်မၤဂီၤပထံဖိကီၢ်ဖိသ့ၣ်တဖၣ်နီၤ စမီၣ်ဃီကမ့ၢ်ခါလီၤအကြောင်းနီၤ မ့ၢ်လၢပကနီၤ မ့ၢ်စကဲလၢ လၢစလၢမဲလၢပကအီၣ်နၢမဲအံၤနီၤ ဝဲယၤထါလၢန့ၣ် စံရၣ်ခွါယီၤနီၤလီၤန့ၣ် နရံၣ်အခိၣ်နၢ်အဂၤ နရံၣ်ပဒၢထါ နံၣ်ဃုဒီးထါအီၤပသံလဲၣ်နီၤ လီၤတံၢ်ယၤအံၤဘၣ်နစံန့ၣ် မၤစၢ် လၢပကပဒၢထါလၢအလၢစလၢမဲ ဘၣ်မလၢနၤ ဘိယလီၤတၢ်လၢ အမ့ၢ်ယၤလီၤသိလီၤ စမၤကမ့ၢ်ယီၤနီၤ မ့ၢ်ဝဲဒၣ် အဝဲသ့ၣ်သ့ၣ်အီၤလၢဝဲဘၣ်နီၤ လီၤဝဲဒၣ်လၢ ပကဘၣ်လဲၤနုာ်လီၤစံးစံးလၢအဝဲသ့ၣ်အခွါဝဲနီၤ လၢကဲလၢသ့ၣ်နကဲအံၤကၠီနီၤ စလၢစလၢမဲလၢကဘၣ်မၤနီၤအီၤဝံၤဘၣ် မ့ၢ်ဝဲဒၣ်လၢ ဒီးကိးဝဲဒၣ်လၢ လက်လှမ်းမမီတဲ့နေရာ လျှောက်ပြီးတော့လုပ်တာပါ အခီပညီနမ့ၢ်စကဒီး စပနီၣ်ကၠီနီၤ လၢစလၢမဲလၢပကဘၣ်လီၤနီၤအီၤဝံၤ နနီၤ စလၢယမိၢ်လီၤနီၤ အဝဲသ့ၣ်သ့ၣ်လီၤသးပနီၣ်နီၤ အနၢ်ဆါသ့ၣ် အနၢ်ဆါသ့ၣ်နီၤ မ့ၢ်ပဆါသ့ၣ်တဖၣ်လၢဘၣ်ထုးဆဲးဝဲဒၣ်လၢ အမဲနီၤ အဝဲသ့ၣ်လၢ နိုင်ငံတကာတရားခုံရုံး ကိးဂၤဒဲးလီၤ. စပနီၣ်ကၠီနီၤ စလၢအဝဲသ့ၣ်သ့ၣ်မၤဝဲဒၣ်လၢပဖၢကူနီၤ ကဲလၢသ့ၣ်နကဲအံၤဒီး မိၢ်လီၤဝဲဒၣ်လၢနီၤလီၤ. စရီအန်ထမိၣ်ဖၢကူလီၤန့ၣ် KNU အသိး ဘၣ်ဆၣ်လၢ NUG န့ၣ် စဖံးထံဖံးသိးအဂဲၢ်အဖုၣ်န့ၣ် စပိထၢအဖုၣ်သ့ၣ်နီၤ အဖၢကူနဒံ စိကီၢ်မၤဃိၣ်လၢအဂဲၢ်ဖၢအီၤပသံလဲၣ်နီၤ နလီၤတံၢ်ယၤအံၤဘၣ်ကန့ၢ်ယၤမၤစၢ် 2020 လၢ သုးကီၢ်စဲၣ်သ့ၣ်တဖၣ် အမ့ၢ်ဆၣ်ဝဲဒၣ်စီၤမၤဂီၤနီၤ အဝဲသ့ၣ်သ့ၣ်နီၤ လၢစဲး NUG သ့ၣ်တဖၣ် ဂဲၤထီၣ်ဝဲဒၣ်လၢပလၢဝဲဖၢ ပဖံးသိးမၤသိး ဘိသိးဝဲသ့ၣ်သ့ၣ်တဖၣ် ပကဲလၢ ထံသိးသ့ၣ်တဖၣ် ထၢဖှဲသ့ၣ်တဖၣ်လၢကဘၣ်ဒုးလၢဃီဝံၤနီၤ သုးကီၢ်စဲၣ်သ့ၣ်တဖၣ်အကၠီနီၤ ပစးလၢမၤစဖံးသမၤလၢစနၢ်စနံၤမ့ၢ် သၢမ့ၢ် အရ့ဒိၣ်ထီနီၤ ကမ့ၢ်ဝဲဒၣ်လၢ ထံဂဲၤခါဂဲၤကမ့ၢ် ပကိးဝဲဒၣ်လၢဒုးယၤအစဖံးသမၤကမ့ၢ် ဂီၤနီၤ ပကိးဝဲဒၣ်လၢ ထံဂဲၤကဘၣ်ဘၣ်ဆၣ် ဖံးသိးမၤသိး ပကိးဝဲဒၣ်လၢ သံတမန်ဆက်ဆံရေး ထံခါအသီသ့ၣ်တဖၣ်နီၤ ပမၤဝဲဒၣ်နီၤ ပဘိသးနီၤ ပစးထီၣ်မၤ အရှါထိနီၤ နံၤမ့ၢ်သၢမ့ၢ်နီၤ ပမၤလီၤ ပမၤဝဲဒၣ် ပဖံးသိးမၤသိးဝဲဒၣ်လၢအဝဲသ့ၣ်နီၤ ထီၣ်ဝဲအီၤခါနီၤ အဝဲဒၣ်ကမ့ၢ်လၢခိ စၢထီၣ်လၢယၤနီၤ ပဝဲသ့ၣ်သ့ၣ်တဖၣ် ဘိသိးပကမၤန့ၢ်ဝဲဒၣ်စမၤနၢၤနီၤ လူၤဝဲဒၣ်လၢပကမၤဆီၣ်နီၤ ပစဖံးသမၤစးဒိးစယါမွဲဂ့ၤ ထံဂဲၤစဖံးသမၤသ့ၣ်မွဲဂ့ၤ ထံခါကဘ့ၣ်ကဘ့ၣ်အစ ဖံးသိးမၤသိး ပကိးဝဲဒၣ်လၢအသီ စမၤကမ့ၢ်နီၤ ကဲလၢဝဲနီၤ ပကဘၣ်မၤဆီၣ်လီၤမ့ၢ်နီၤ အဝဲဒၣ်နီၤလီၤ. ခဘၣ်ထံခါန့ၣ် ဆၢထီၣ်ယၤ ကတၢၢ်ထၢၣ်လီၤန့ၣ် Federal Democracy ခၣ်စၣ်ကီးအဂၤ KNU ယဲ KNU အစထိၣ်စူၤအထီၣ်လီၤန့ၣ် အစထိၣ်စူၤအထီၣ်ဒဲး မုၢ်ဆၣ်လၢနံၤအီၤ ဃိဒီးမၤစရီအန်ထမိၣ်အဖၢအူ အဝဲကဲဖးတၢ်ပသံလဲၣ်နီၤ နစီမီထါပသံလဲၣ်နီၤ လီၤတံၢ်ယၤအံၤဘၣ်နစံန့ၣ်မၤစၢ် မ့ၢ်စလၢဆၣ်အီၤဖးဒိၣ်ယံၤ ပဘၣ်လီၤနီၤ ပဝဲဒၣ်နီၤ ပမိၢ်သၣ်လၢထံခါကဘ့ၣ်ယီၤလၢ Federal အခၣ်ထံးနီၤ ပစးလၢဖးလၢဝဲဒၣ် ပအကွဲးလၢဝဲဒၣ်ဒီး ပ policy ပသနိၣ်နီၤ ခီလၢ 1956 န့ၣ် 2025 န့ၣ် ဘၣ် 69 န့ၣ် လၢဘၣ်လၢ ကလၢဘၣ်လၢ အန့ၣ် 70 လီၤ လၢပစထိၣ်စူၤနီၤထီၣ်ဒ်အံၤ နအံၤနီၤ ပဝဲဒၣ်နီၤ ပမၤဝဲဒၣ်လၢ စဖံးစမၤလၢ ဖၢသးကဘီလၢအလ့ဝဲဒၣ်လၢအဘၣ် အဝဲဒၣ်န့ၣ်နီၤ ခီလၢအမၤန့ၢ်ဝဲဒၣ်စပျီပျဲလၢခိၣ်လၢဘါအီၤ လၢ 1948 န့ၣ် စးလၢ ကိးဝဲဒၣ်ထံခါကဘ့ၣ်အမံၤနီၤ လၢ ပြည်ထောင်စု နအံၤနီၤ ပြည်ထောင်စု လၢခၣ်စၣ်ကီးနီၤ ကဲလၢနကဲအံၤဝဲ လၢကဲလၢမၤအကၠီနီၤ အဂဲၢ်မိၢ်ဆၣ်နီၤ မ့ၢ်ဝဲဒၣ် ပဆါသ့ၣ်တဖၣ် အသးလၢအီၣ်ဘၣ်လၢကမၤကဲလၢဝဲဒၣ်လၢထံခါလၢပကိးလၢ ခၣ်စၣ်ကီးနီၤ မိၢ်မၤနကဲအံၤ အမ့ၢ်မိၢ်မၤနီၤ ဆၢထီၣ်ဆၢခွံအီၤလၢ လၢဖျိလံလံအိၣ်နီၤ အမ့ၢ်မၤနီၤ န့ၣ်န့ၣ်ယဲၢ်ဘၣ် စပနီၣ်ကၠီနီၤ အဝဲသ့ၣ်သ့ၣ်မၤဝဲဒၣ်မၤဆီၣ်မၤနၢၤ ဒုးကဲလၢဝဲဒၣ်လၢ ပကိးဝဲဒၣ်လၢ စစ်အာဏာရှင်စနစ် လၢသုးမုၢ်သ့ၣ်တဖၣ် ကဘိကကဲလၢ မၤန့ၢ်စစီမၤထံခါထၢဖျၢၣ်ယီၤနီၤ မၤဝဲဒၣ်ကစၢ် မၤဆီၣ်ဝဲဒၣ် အမ့ၢ်ဆီၣ်ဝဲဒၣ် စစီမၤကစၢ်အီၤဝဲ ကစၢ်အီၤဝဲ ခီလၢ 1956 န့ၣ်ကစၢ် 1962 န့ၣ်ကစၢ် 1988 န့ၣ်ကစၢ် 2020 လၢကစၢ် အမ့ၢ်ဆီၣ်ဝဲဒၣ် စစီမၤထံခါနီၤ မၤဝဲဒၣ်ကစၢ်အီၤ ကစၢ်ကထံခါနီၤ ရှး ကဲလၢထံခါလၢအကဲဝဲဒၣ် ကဲဒိၣ်ထံခါကဘ့ၣ်နီၤ ကဲလၢထံခါလၢအကဲဝဲဒၣ် အီၤလၢပဆါအဖၢလၢ် စပနီၣ်ယီၤမ့ၢ်ဝဲဒၣ်လၢ သုးခီၣ်စဲၣ်သ့ၣ်တဖၣ် စဖံးသမၤအကၠီနီၤ အဝဲသ့ၣ်သ့ၣ်ကမၤဝဲဒၣ်လၢ စရီအထၢၣ်ပယီၤနီၤ ကဲဝဲဒၣ်လၢ ပာ်ဝဲဒၣ်ပနၢ်ဝဲဒၣ်လၢ စးမၤကမံၤလၢအကဒၢကဲထီၣ်ဝံသးလၢ စခန်းစကနီၤန့ၣ်နကၠီ မွဲဝံသးစးမၤကမံၤလၢကမၤထီၣ်ဝံသး ပကူးဝံသးလၢ စစ်အာဏာရှင်စနစ် သုးမုၢ်သံးလၢပှၤကကဲဝံသးစးအီၤလူၤ စးအီမၤဖၢကူၣ်ဒီး ကမၤဆီၣ်မၤနီၣ်ဝဲထံဖိကီၢ်ဖိသ့ၣ်တဖၣ်လၢ လမ်းဆုံလမ်းကျအကြောင်းနီၤ အဝဲသ့ၣ်မၤဝဲနီၤ စးပနီၣ်နီၣ် စလမ်းစလမ်းမး နံၤမ့ၢ်နီၤ ပကဘၣ်ယူးထံထံၣ် ယူးထံထံၣ်ဂီၢ်နီၤ ပဝဲဒၣ်သ့ၣ်တဖၣ် ပအီၣ်ဝဲဒၣ်လၢ ပဂဲၤဝဲဝဲဒၣ်အဆၢအဖၢ အထီၣ်အခးနီၤ ပကဘၣ်မၤဒ်အံၤ စယီနီၤ ပလီၤသ့ၣ်ဝဲဒၣ်လၢ အဝဲဒၣ်သ့ၣ်မၤဝဲနီၤ ကနၣ်နကၠီ ပဝဲဒၣ်နီၤ ပနာ်ဝဲဒၣ်လၢ ကကဲထီၣ်ဝဲဒၣ်လၢ လၢယဲလၢမၤနီၤ ပလီၤဝဲဒၣ်သ့ၣ်ပနီၣ်နီၤ KNU အသိးလိာ်န့ၣ် မုၢ်ဆၣ်လၢန့ၣ်အီၤ ထံခါအဂၤလၢဖးဒဲးန့ၣ် ပဆူစး ခမျၢၣ်ထီဘိသ့ၣ်လဖးအကျါဒဲး ထံယဲခါယဲအဝၢ်ဖၢ နမူလီၤသ့ၣ်အစချဲအီၤပသ့ၣ်လဲၣ်နီၤ လီၤသ့ၣ်အံၤဘၣ်နီၤစဲန့ၣ် မ့ၢ်ယမူလီၤသ့ၣ်အလၢစနၢ်စၢဖၠါလၢအီၤလၢထံယဲခါယဲသ့ၣ်လဖးနီၤမး ထံယဲခါယဲပဒိၣ်သ့ၣ်တဖၣ်နီၤ ကဲခိၣ်အဝဲဒၣ်နီၤ အါသးစနၢ်လီၤဝဲဒၣ်လၢ ပှၤဝဲနီၤ ပလမုၢ်ခိၣ်နၢ်ဘၣ်အိၣ် သုးကီၢ်စဲၣ်သ့ၣ်ကမၤဝဲဒၣ်စရံအထၢၣ်နီၤ ဝဲနီၤအံၤ နနီၤ စမၤလၢ ပကလီၤပသ့ၣ်လဲၣ် လၢကဘၣ်မၤကဲလၢဝဲနီၤ မူအီၤဝဲနီၤအံၤ နနီၤ ပယူးဆိ ထံခါရှါဘဲၣ်ခိၣ်ဒီးခလါသၢ ပကိးလၢ India ထံခါနီၤ Russia တရုတ်သ့ၣ်တဖၣ်နီၤ အီၤလၢနံၤမ့ၢ်သးဝဲနီၤ အဝဲဒၣ်ဒီးမၤဆီၣ်ဆီၣ် စးလိာ်ဝံၤသ့ၣ်တဖၣ်လၢ စမၤကမံၤလၢ်လၢ်နီၤ အဝဲဒၣ်သ့ၣ်မၤဝဲဒၣ် ထောက်ခံဝဲဒၣ်လၢ သုးကီၢ်စဲၣ်နီၤ နီၤ ယနီၤ မၤလီၤနီၤ ထံခါလၢအီၤလၢထံခါအံၤကိးဘ့ၣ်နီၤ ကဘၣ်သ့ၣ်ညါဝဲဒၣ် စမၤကယီကမံၤနီၤ လၢကးယၤဘၣ်စးအဂ့ၢ်အကျိၤလၢပဝဲဒၣ်ထံဖိကီၢ်ဖိအဂၤလၢအီၣ်ဘၣ်အကျိၤနီၤ ကဘၣ်သ့ၣ်ညါဝဲထံထံၣ်ဂီၢ်နီၤ စးကမံၤလၢအဝဲဒၣ်သ့ၣ်ကဘၣ် မၤဘိးမၤဆၢဝဲဒၣ် နီၤဂီၢ်နီၤ လၢစမၤလၢအဝဲဒၣ်သ့ၣ် လၢဘၣ်လဲၤမၤဘိးဘၣ်နီၤ ကမွဲဒၣ်ခဲလၢာ်ကဒုဒုလၢကဘၣ် သ့ၣ်ညါဝဲလၢစ့လၢစ့ဂီၢ်နီၤ ကဘၣ်မွဲဒၣ်လၢ ပဝဲဒၣ်သ့ၣ် ပစမၤစယီနီၤ ကမွဲဒၣ်စမၤကမံၤလၢကကဲလၢဝဲလၢစ အခီၣ်တၢ်လၢပထံဖိကီၢ်ဖိအကျိၤနီၤ ကဘၣ် ဖဲသိးမၤသိးဒဲးဘၣ် ဂီၢ်နီၤ ကဘၣ်ဖံးလၢ်ဝဲဒၣ်စမၤဆၢသ့ၣ်တဖၣ် ဒိၣ်ဒိၣ်အါအါနီၤ မွဲဒၣ်ပဆိကမိၣ်လၢ်လီၤ. အယီနီၤ မွဲဒၣ်စမၤကမံၤလၢ စချဲကမံၤလၢ စပရၢကမံၤလၢ ပမိၢ်လီၤဝဲဒၣ်လၢထံဖိကီၢ်ဖိသ့ၣ်တဖၣ်အဂၤမွဲဂ့ၤ လီၤလၢထံယဲခါယဲပဒိၣ်ပပၢ်သ့ၣ်တဖၣ် မွဲဂ့ၤ ဘိသိး ပကအီၣ်ဒဲးသးကမံၤဃၢၤလၢပကမၤ ဖဲသိးလိာ်သးလၢစမၤနၢၤဂၤလၢပထံဖိကီၢ်ဖိအဂၤလီၤမ့ၢ်နီၤ. သုးခီစၢ်မၤစရံအထၢၣ်မုၢ်ယီၤလိာ်န့ၣ် ထံခါအဂၤအသိးန့ၣ် စကစဂၤကယိာ်ဂၤ လီၤသ့ၣ်ညါအံၤဘၣ်နီၤစဲန့ၣ် အံၤမ့ၢ်အဝဲဒၣ်သ့ၣ်မၤဆီၣ်ဝဲဒၣ်လၢ စကဒုးယီၤကဘၣ်ကဲလၢတဆါလီၤနီၤ. အံၤမ့ၢ် စရံအထၢၣ်ကဒုးယီၤကဲလၢဂီၢ်လၢခၢၣ်မ့ၢ်လီၤ. စမၤဂ့ၤသ့ၣ်တဖၣ်ကကဲလၢ မ့ၢ်လၢဘၣ်နီၤ စသၢၣ်သ့ၣ်ကကဲလၢ စဂၤဂီၢ်သ့ၣ်ကကဲလၢ လၢထံဖိကီၢ်ဖိအဂီၢ်နီၤ. အံၤမ့ၢ်နစးယိၤစီနံၤဒုနီၤ စသၢၣ်ဒဲး စဂၤဂီၢ်ဂၤစၢ်သ့ၣ်တဖၣ်န့ၣ် ကကဲဝဲလၢထံခါအဂၤနီၤ အါဒိၣ်နီၤ ပလီၤသ့ၣ် မ့ၢ်ဘၣ်လဲၣ်နီၤ အဝဲဒၣ်သ့ၣ်မၤသးကဒုးယီၤပဆါထီၣ်စဲးနၤအံၤ နနီၤ မၤဆီၣ်ဝဲဒၣ်ပနီၣ်နီၤ ထံဖိကီၢ်ဖိ လၢနထီၣ်စဲးမး စမၤကမံၤလၢ်လၢ်နီၤ ကဲထၢၣ်သ့ၣ်နၢ်ကၠဲနီၤ ပလီၤတၢ်လီၤခိၣ်မးကမၣ် ပလီၤဝဲဒၣ်တဆါဆါလီၤ နနီၤ ဝဲဒၣ်သ့ၣ်ခိၣ်နၢ်အံၤ လၢခိၣ်နၢ်ဘၣ်အကျိၤနီၤ စမၤလၢမူမၤယီၤနီၤ ကဒၣ်ဘၣ်ဆဲးယၤဝဲဒၣ်လၢစထၢၣ်ဒုၣ်ဒါသ့ၣ်တဖၣ်အါအါလံဂီၢ်နီၤ ကကဲလၢစမၤဂၤဂီၢ်ဂၤစၢ်သ့ၣ်တဖၣ်အါဒိၣ်နီၤ ပမိၢ်ဒၣ် ပဒၣ်ဘၣ်သးပနီၣ်အကျိၤနီၤ ပလီၤဖျိးဝဲဒၣ်လၢ ထံဖိကီၢ်ဖိသ့ၣ်အမ့ၢ်အမွဲဂ့ၤလၢ ထံယဲခါယဲ ထံခါပဒိၣ်သ့ၣ်တဖၣ် အမ့ၢ်အမွဲဂ့ၤ ဘိသိး နသ့ၣ်လၢခိၣ်နၢ်ဘၣ် အဝဲသ့ၣ်အမၤသးဂီၢ်နီၤ ဖဲသိးမၤသးဒဲးဘၣ်ဒီး မၤဆၢ မၤဘိးမၤဆၢ ပစဖဲစမၤသ့ၣ်တဖၣ်နီၤ မွဲဝဲဒၣ် စမၤကမံၤလၢပဒၣ်ဘၣ်ဂီၢ်နီၤ ပဒၣ်ဘၣ် ဘိပဒၣ်အသိးနီၤ ကကဲလၢတဆါလီၤနီၤ ပမိၢ်လီၤဝဲဒၣ်နီၤလီၤ. မၤစၢ်ဧၢ, လၢခါ question ကဒုနီၣ်ဘိ ဖျိဖီၣ်ဆူဝဲလၢဖးဒဲး လၢနရံၣ်ပၢထး နရံၣ်ခမျၢၢ်သ့ၣ်အကျါလၢန့ၣ် နမိၢ်လီၤသ့ၣ်ယၤစချဲအီၤမလဲၣ်နီၤ လီၤသ့ၣ်ယၤအံၤဘၣ်နီၤစဲန့ၣ် လၢစနၢ်စနီၤ အဝဲဒၣ်သ့ၣ်နီၤ ပလီၤထီၣ်အံၤလၢ ထီၣ်စဲးဘၣ်အီၤ ခန်းစစ်ကောင် အစဖဲစမၤ အစတၢ်ဝဲသ့ၣ်တဖၣ် လၢဂ့ၤနီၤ ပလီၤထီၣ်အံၤလၢခးအိၣ် နနီၤ အဝဲဒၣ်သ့ၣ် ထီမွဲအဒၣ်ဘၣ်စကစ ကဆဲး ကပျဲကဆဲးအူနီၤ အဝဲဒၣ်သ့ၣ် ထဲးခ့ဒၣ်သးလၢ သုးကီၢ်စဲၣ်အီၤနီၤ ဂီၢ်နီၤ လီၤဝဲဒၣ်လၢ ကဘိမၤဆၢမၤဘိလၢသးလၢ သုးကီၢ်စဲၣ် စနီၤ မ့ၢ်ပယူးဆိဝဲဒၣ်လၢ ထံခါခါဂၤအံၤနီၤ အဝဲဒၣ်သ့ၣ် ကဲထၢၣ်ကမံၤဃၢၤလၢသုးကီၢ်စဲၣ်အီၤနီၤ ကဲလၢစမၤကမံၤလၢအထၢၣ်ဒၣ်လၢပစဖဲစမၤလီၤ နနီၤ ပဝဲဒၣ်သ့ၣ် ဘိပမွဲဝဲဒၣ်လၢထံဖိကီၢ်ဖိ ဘိပမွဲဝဲဒၣ်ထၢၣ်ပှဲၤသ့ၣ်တဖၣ်အီၤနီၤ ပဆိကမိၣ်လၢဝဲဒၣ်လၢ အဝဲဒၣ်သ့ၣ်ကသ့ၣ်ညါလၢနသးလၢ စမၤကမံၤအဘၣ် စမၤလၢအဘၣ်မၤအိၣ် ကဲထၢၣ်စထၢၣ်ဒုၣ်ဒါလၢထံဖိကီၢ်ဖိအဂၤအီၤနီၤ လၢချၢဒံးဘၣ် လၢဆၢစထီ လၢလၢဒံးဘၣ်နီၤ ကဲထၢၣ်ဖဲသိးမၤသိးဒဲးပာ်နီၤ မွဲဝဲဒၣ်စမၤကမံၤလၢပမိၢ်လီၤဖျိးန့ၢ်အဝဲဒၣ်သ့ၣ်လီၤနီၤ. မိၢ်ယမၤစီယိ ကန့ၢ်ယီၤအဂၤ ယမိၢ်အစနါ question လၢဖးနီၤ ဝဲမိၢ်ဒၣ်ခွံယလၢန့ၣ် လၢခဲအံၤနမိၢ်လီၤစချဲမလဲၣ် အီၤဒ်လဲၣ်နီၤ လီၤတံၢ်အံၤဘၣ်နီၤစံးလၢန့ၣ် ဘိယလီၤပျၢ်ဝဲသိးနီၤလီၤမး ယလီၤဖျါဝဲ လီၤပျၢ်ဝဲသိးနီၤ မ့ၢ်လၢလၢ ပဆိကမိၣ်လၢဝဲသးလၢကကဲလီၤဝဲဒၣ်လၢအဂ့ၤလီၤ လၢနဂ့ၤနီၤ ပဆါသ့ၣ်ယီၤလၢစနၢ်စၢ စကောင်စီလၢဖးဒဲး ပဆါလၢအဖဲသုးမၤသိလၢဖး အံၤမ့ၢ်မၤဆီမၤနၢၤစံးလၢထံဖိကီၢ်ဖိအဖၢမုၢ်နီၤ စကဲလီၤကမ့ၢ်လၢလၢ အဝဲသးသ့ၣ်ကဘၣ်ဖဲး ကဘၣ်အမ့ၢ်ထးဝဲမူဒါသ့ၣ်တဖၣ်လၢအကဲထီၣ်ဝဲဒၣ်လၢ အယီၤနီၤမ့ၢ်ဝဲဒၣ် စကမ့ၢ်လၢပမိၢ်လီၤဖျါနီၤ လၢခဲအံၤထၢနီၤလီၤနီၤ. မိၢ်ပၢ်ကမျၢၢ်ထီၣ်လိသ့ၣ်ဧၢ, သုးခီစၢ် စရီအထၢမုၢ်အဖၢခိၣ် အဝ့ၢ်သ့ၣ် အလုၢ်လီၤချဲစလၢဖး စထံၣ်လၢဒီးလၢယီၤနီၤ မွဲဒၣ်ခွံယီၤလီၤန့ၣ် လၢခဲအံၤ ကိးဘၣ်ဆဲးလၢ စထံၣ်လၢဒီးလၢယီၤန့ၣ် မပၢ်လၢကချဲလၢ မပၢ်လၢအလုၢ်စချဲကီးဒ်လဲၣ်နီၤ အီၣ်ခိၣ်ခိၣ်ယူၢ်နီၤဘၣ်ခလၢာ်န့ၣ် ကနံၣ်အဂၤ စထံၣ်လၢဒီးလၢနီၤ မွဲဒၣ်ခွံယီၤလီၤန့ၣ် စခၢၣ်စတၢ်ကိးဂၤဒဲးလီၤ.